ܫܠܡܐ ܥܠܘܟܘܢ ܐܬܘܪ̈ܝܐ ܡܘܚܒ̈ܐ، ܩܕ ܐܕܝܐ ܒܚܙܝܢ ܘܒܫܡܥܝܢ ܝܬܘܢ ܓܘ ܗܓܝܢܐ ܐܬܘܪܝܐ. ܗܘ ܢܘܩܙܐ ܡܚܕܝܢܐ، ܡܒܣܡܢܐ ܘܡܓܚܟܢܐ ܕܐܕܝܐ ܒܬ ܗܡܙܡܚ ܒܘܬ ܕܝܗ ܝܠܗ ܕܪܡܐ. ܐܝܟ ܕܒܝܕܥܝܐ ܝܬܘܢ، ܟܠ ܐܡܘ̈ܬܐ ܡܘܪܕܢ ܕܕܘܢܝܐ ܩܐ ܡܚܙܝܬܐ ܕܚܠܛܐ، ܒܨܘܪܘܬܐ، ܡܢܬܝܬܐ ܘܪܙܐ ܪܝܙܐ ܕܐܘܡܬܐ ܕܒܚܝܐ ܝܢܐ ܓܘܗ، ܐܢ ܫܘܚܠܦ̈ܐ ܟܐ ܟܬܒܝ ܠܗܘܢ، ܟܡܐ ܦܪ̈ܨܘܦܐ ܡܥܘܕܠܐ ܟܐ ܛܠܝ ܠܗܘܢ ܒܦܨܠܐ ܕܕܪܡܐ. ܐܗܐ ܦܨܠܐ ܕܦܘܠܚܢܐ ܒܘܫ ܙܘܕܐ ܗܘܝܐ ܝܠܗ ܡܢܬܝܢܐ ܘܡܬܡܨܝܢܐ ܩܐ ܡܦܪܡܬܐ ܘܦܫܩܬܐ ܕܪܒܐ ܩܨܬ̈ܐ ܛܫܝ̈ܐ ܘܓܠܝ̈ܐ ܕܒܪܝܐ ܝܢܐ ܓܘ ܚܕܐ ܐܘܡܬܐ. ܩܐ ܡܚܙܝܬܐ ܕܐܗܐ ܪܝܙܐ ܕܦܘܠܚܢܐ، ܟܠ ܐܘܡܬܐ ܣܢܝܩܬܐ ܝܠܗ ܠܚܕܟܡܐ ܦܪ̈ܨܘܦܐ ܡܪ̈ܐ ܕܢܣܝܢܐ، ܡܨܝܬܐ ܘܒܫܪܬܐ ܩܐ ܡܪܝܙܬܐ ܕܗܕܟܐ ܫܘܠܢ̈ܐ ܫܦܝܪ̈ܐ ܘܕܩܪܢ̈ܐ. ܓܘ ܐܘܡܬܐ ܐܬܘܪܝܬܐ ܙܐ، ܓܘ ܕܐܗܐ ܫܒܝܠܐ ܐܝܬܠܢ ܗܘܝܐ ܪܒܐ ܟܬܒ̈ܐ ܕܕܪܡܐ ܘܛܠܢ̈ܐ ܕܥܠ ܒܝܡܐ، ܐܝܢܐ ܫܡܐ ܕܚܕ ܡܢ ܕܐܢܝ ܦܪ̈ܨܘܦܐ ܩܕ ܗܡܫܐ ܒܢܝ̈ ܐܘܡܬܢ ܗܘܡܙܡ ܝܢܐ ܒܘܬ ܕܝܗ ܘܦܘܠܚܢܗ ܫܦܝܪܐ ܝܠܗ ܡܝܩܪܐ ܪܒܝ ܣܡܝ ܝܥܩܘܒ. ܐܕܝܘܡ ܩܐ ܓܗܐ ܩܕܡܝܬܐ ܗܘܡܙܡ ܠܢ ܥܡ ܒܪܬ ܙܘܓܐ ܕܐܗܐ ܡܘܚܒܐ ܕܐܘܡܬܢ، ܡܝܩܪܬܐ ܓܘܠܝܬ، ܕܒܚܝܐ ܝܠܗ ܓܘ ܐܬܪܐ ܕܐܢܓܠܢܕ. ܗܘܝܐ ܪܒܐ ܒܣܝܡܬܐ ܩܡ ܩܒܠܐ ܠܢ ܒܚܕ ܣܘܡܦܬܝܐ ܒܪܝܟܬܐ ܘܡܠܝܬܐ ܡܢ ܪܘܚܐ ܐܘܡܬܢܝܬܐ. ܡܝܩܪܬܐ ܓܘܠܝܬ ܒܐܘܪܚܐ ܕܬܠܝܦܘܢ ܩܡ ܡܬܦܩܐ ܠܢ ܒܒܪ ܙܘܓܗ ܡܝܩܪܐ ܪܒܝ ܣܡܝ، ܩܕ ܐܕܝܐ ܦܘܠܚܢܐ ܝܠܗ ܓܘ ܐܬܪܐ ܕܕܘܒܝ. ܗܘܝܬ ܪܒܐ ܒܣܝܡܬܐ، ܒܛܥܢܐ ܝܘܚ ܡܢܬܐ ܡܢ ܚܘܒܟܝ ܫܪܝܪܐ ܡܝܩܪܬܐ ܓܘܠܝܬ. ܐܕܝܐ ܟܪܝܐܝܬ ܗܕܟܐ ܬܢܚ: ܫܡܐ ܕܣܡܝ ܠܐ ܐܬܐ ܠܡܢܫܘܝܐ ܘܠܐ ܐܬܐ ܥܠ ܣܪܒܐ ܘܠܐ ܬܠܩ ܘܒܬ ܦܐܫ ܓܘ ܦܬܘܬ̈ܐ ܕܬܫܥܝܬܐ ܕܐܘܡܬܐ ܐܬܘܪܝܬܐ. ܐܗܐ ܡܘܚܒܢ ܘܐܗܐ ܐܡܢܐ ܝܩܝܪܐ ܕܐܘܡܬܢ، ܗܘ ܕܒܕܪܡܗ ܡܪܐ ܕܝܘܠܦܢܐ ܘܡܠܝܐ ܡܢ ܚܟܡܬܐ ܘܢܣܝܢܐ، ܟܠ ܥܕܢܐ ܡܘܓܚܟܢ، ܡܘܒܣܡܢ ܘܚܕܟܡܐ ܓܗ̈ܐ ܙܐ ܒܗܡܙܡܢ̈ܗ ܛܝܡܢ̈ܐ ܒܘܬ ܐܝܬܘܬܢ ܘܠܫܢܢ ܡܘܒܟܝܢ ܝܠܗ. ܚܕ ܡܢܝܢܐ ܒܨܘܪܐ ܡܢ ܒܢܝ̈ ܐܘܡܬܢ ܒܬ ܡܫܟܚܝ ܩܕ ܫܡܐ ܕܣܡܝ ܝܥܩܘܒ ܠܐ ܗܘܝ ܫܡܝܥܐ. ܡܝܩܪܐ ܪܒܝ ܣܡܝ، ܐܕܝܐ ܐܚܬܘܢ ܓܘ ܕܘܒܝ ܝܬܘܢ ܘܒܐܘܪܚܐ ܕܬܠܝܦܘܢ ܗܡܙܘܡܐ ܝܘܚ ܡܥܘܕܠܐ. ܡܢ ܓܒܐ ܕܓܢܝ، ܡܝܩܪܬܐ ܓܢܐ ܘܟܠܗ ܦܪ̈ܨܘܦܐ ܕܦܠܚܐ ܝܢܐ ܩܐ ܫܦܪܢܬܐ ܕܣܝܬܐ ܕܗܓܝܢܐ ܐܬܘܪܝܐ، ܘܐܢܝ ܕܒܫܡܥܝܐ ܘܒܚܙܝܐ ܝܢܐ ܐܕܝܐ، ܩܒܘܠܘܟܘܢ ܝܘܢ ܒܫܝܢܐ ܘܒܫܘܪܝܐ ܕܐܗܐ ܬܦܩܬܢ ܒܕܪܝܐ ܝܘܚ ܫܠܡܐ ܥܠܘܟܘܢ. ܒܫܝܢܐ ܛܒܐ. ܒܣܝܡܐ ܪܒܐ. ܡܝܩܪܐ ܣܡܝ، ܟܐ ܗܘܝܐ ܬܢܝܬܘܢ ܡܢܝ ܝܠܗ ܣܡܝ؟ ܒܠܐ، ܡܘ ܬܢܢܘܟ، ܣܡܝ ܝܠܗ ܚܕ ܐܢܫܐ، ܗܝ ܩܕܡܝܐ ܝܠܗ ܚܕ ܦܪܨܘܦܐ ܓܘ ܕܐܗܐ ܐܘܡܬܐ، ܐܘܡܬܐ ܐܬܘܪܝܬܐ. ܚܕ ܐܢܫܐ ܦܫܝܛܐ ܝܠܗ، ܚܕ ܐܢܫܐ ܐܝܬ ܠܗ ܚܘܒܐ ܩܐ ܐܘܡܬܗ، ܩܐ ܡܠܬܗ. ܡܚܘܒܐ ܝܠܗ ܐܘܦ ܐܘܢ ܚܕ ܟܪܦܝܟ ܣܘܪܬܐ ܡܬܐ ܓܘ ܕܐܗܐ ܒܢܝܢܐ ܕܐܗܐ ܐܘܡܬܐ. ܘܐܝܢ ܝܠܗ ܦܪܚܐ ܕܕܪܡܐ. ܐܗܐ ܫܘܫܛܐ ܡܨܘܝܗ ܠܚܝܠܝ ܕܝܢ ܐܘܦ ܐܢܐ ܚܕ ܘܓܒܘܬܐ ܡܨܝܐ ܥܒܕܢ ܩܐ ܕܐܗܐ ܐܘܡܬܐ. ܣܡܝ ܟܠܗ ܬܚܡܢܬܗ ܝܠܗ ܐܗܐ ܒܕܘܙܘܬܐ. ܟܠܗ ܕܪܡܝ، ܟܠܗ ܟܬܒܝܬܝ ܗܘܝܐ ܝܢܐ ܗܡܫܐ، ܚܘܫ ܬܢܚ، ܬܦܝܚܐ ܓܘ ܕܐܗܐ ܫܩܝܬܐ ܐܘܡܬܢܝܬܐ. ܡܢܗ ܟܐ ܫܩܠܢ ܬܚܡܢܝܬܝ ܘܡܢܗ ܟܐ ܫܩܠܢ ܦܪܡܝܬܝ ܘܩܬܗ ܟܐ ܝܗܒܢ ܬܚܡܢܝܬܝ ܘܩܬܗ ܟܐ ܝܗܒܢ ܦܪܡܝܬܝ. ܐܝܬܐ ܐܝܬ ܪܒܐ ܐܢܫ̈ܐ ܟܐ ܡܚܒܝ ܠܗ، ܐܝܬ ܪܒܐ ܐܢܫ̈ܐ ܒܠܟܐ ܕܠܐ ܡܚܒܝ ܠܗ، ܐܝܐ ܙܐ ܡܨܚ ܓܪܓ ܬܢܚ ܠܗ. ܐܝܢܐ ܟܠ ܡܘܕܝ ܕܥܒܕܢ ܝܠܗ ܩܐ ܚܝܪ ܘܨܦܝܘܬܐ ܕܐܗܐ ܐܘܡܬܐ. ܡܝܩܪܐ ܪܒܝ ܣܡܝ، ܕܐܟܝ ܗܘܐ ܠܗ ܐܚܬܘܢ ܢܦܠ ܠܘܟܘܢ ܒܬܚܡܢܬܐ ܘܚܘܫܒܐ ܕܟܬܒܬܐ ܕܕܪܡܐ ܘܛܥܠܬܐ ܕܐܢܝ ܥܠ ܒܝܡܐ؟ ܕܘܙܘܬܐ ܐܗܐ ܠܐ ܝܠܗ ܚܕ ܬܚܡܢܬܐ ܚܕܬܐ ܩܬܝ، ܣܒܒ ܐܢܐ ܐܗܐ ܫܘܠܐ ܩܪܝܘܢ. ܠܐ ܝܠܗ ܩܕ ܚܕ ܝܘܡܐ ܡܢ ܝܘܡܢ̈ܐ ܣܘܕܝ ܐܬܝܐ ܝܠܗ ܡܢܗ ܩܝܡܢ ܬܚܡܢܢ ܥܒܕܢ ܚܕ ܕܪܡܐ ܝܢ ܟܬܒܢ ܚܕ ܟܬܒܬܐ. ܐܗܐ ܫܘܠܐ ܐܢܐ ܩܪܝܘܢ، ܗܠܒܬ ܩܪܝܘܢ ܒܠܫܢܐ ܕܥܪܒܝ ܓܘ ܒܓܕܕ ܩܐ 4 ܫܢ̈ܐ. ܒܘܬ ܗܕܟ ܝܥܢܝ ܪܓܫ ܠܝ ܩܕ ܡܠܬܝ ܒܘܫ ܣܢܝܩܬܐ ܝܠܗ ܥܠܝ ܡܢ ܕܒܝܡܐ ܥܪܒܝܐ ܗܘܐ ܣܢܝܩܐ ܥܠܝ. ܣܒܒ ܓܘ ܒܝܡܐ ܥܪܒܝܐ ܐܝܬܢ ܪܒܐ ܡܦܩܢ̈ܐ، ܐܝܬܢ ܪܒܐ ܟܬܒ̈ܐ، ܐܝܬܢ ܪܒܐ ܦܠܚ̈ܐ ܓܘ ܕܐܗܐ ܚܩܠܐ. ܓܘ ܡܠܬܐ ܕܝܢ ܐܗܐ ܫܘܠܐ ܪܒܐ ܝܠܗ ܒܨܘܪܐ، ܝܥܢܝ ܐܢܐ ܓܘ England، ܝܥܢܝ ܐܚܪܢܐ ܡܘܕܝ ܬܢܢܘܟ، ܫܢܬܐ 2006 ܗܘܝܬܐ ܝܠܗ ܚܪܬܐ ܕܪܡܐ ܕܝܘܢ ܥܒܝܕܘܗ. ܣܒܒ ܐܕܝܐ ܐܚܪܢܐ ܟܐ ܦܠܚܢ ܓܘ ܕܘܒܝ، ܪܚܩܢ ܡܢ ܝܠ̈ܐ ܘܒܢܬ̈ܐ ܕܒܢܝ̈ ܡܠܬܝ. ܟܠ ܬܪܝ ܫܢ̈ܐ، ܟܠ ܬܠܬ ܫܢ̈ܐ ܡܨܝܢ ܥܒܕܢ ܚܕ ܫܘܠܐ. ܐܝܬܢ ܚܕܟܡܐ ܡܝܩܪ̈ܐ ܐܚܪ̈ܢܐ ܓܘ ܐܬܪ̈ܘܬܐ ܐܚܪ̈ܢܐ، ܝܥܢܝ ܫܘܪܝܐ ܝܢܐ ܐܢܝ ܡܢܕܝܢ̈ܐ ܙܥܘܪ̈ܐ ܙܥܘܪ̈ܐ. ܒܘܬ ܗܕܟ ܚܙܝܢ ܒܘܫ ܣܢܝܩܬܐ ܝܠܗ ܡܠܬܝ ܥܠܝ ܡܢ ܕܡܠܬ ܥܪܒܝܬܐ ܝܢ ܡܠܬ ܢܘܟܪܝܬܐ ܗܘܝܐ ܣܢܝܩܬܐ ܥܠܝ. ܒܘܬ ܗܕܟ ܓܢܝܢ ܗܡܫܐ ܥܠ ܒܝܡܐ ܐܬܘܪܝܐ. ܡܝܩܪܐ ܣܡܝ، ܠܝܬ ܫܟܘܬܐ ܐܗܐ ܐܘܡܬܐ ܣܢܝܩܬܐ ܝܠܗ ܥܠ ܕܝܘܟܘܢ. ܦܘܠܚܢܐ ܕܝܘܟܘܢ ܓܘ ܚܩܠܐ ܕܕܪܡܐ ܠܐ ܐܬܐ ܠܣܪܒܐ. ܡܣܒܒ ܗܘ ܡܢܕܝ ܕܠܐ ܝܘܚ ܦܪܡܘܝܗ ܓܘ ܗܡܙܡܢ̈ܐ ܘܥܒܕܘܬ̈ܐ ܦܘܠܝܛܝܩܝ̈ܐ ܝܢ ܫܘܬܦܝ̈ܐ ܘܡܪܕܘܬܢܝ̈ܐ، ܐܚܬܘܢ ܒܣܠܩܐ ܘܪܝܙܐ ܕܓܢܘܟܘܢ ܡܦܪܡܘܝܐ ܝܬܘܢ ܩܬܢ ܩܐ ܟܠ ܚܕ ܐܢܫܐ. ܓܘ ܐܘܡܬܢ ܐܝܬܠܢ ܡܠܠ̈ܐ ܡܗܝܪ̈ܐ ܟܐ ܗܡܙܡܝ ܘܡܦܠܚܝ ܗܡܙܡܢ̈ܐ ܪܒܐ ܝܩܘܪ̈ܐ ܘܣܦܪ̈ܝܐ، ܗܠܒܬ ܗܘܝ ܒܣܝܡ̈ܐ ܩܐ ܝܘܠܦܢܐ ܕܐܝܬܠܗܘܢ. ܐܝܢܐ ܠܐ ܡܬܒܝ ܟܪ ܡܥܒܕܢܘܬܐ ܥܠ ܫܡܥܢܐ. ܐܝܢܐ ܐܚܬܘܢ ܚܕܟܡܐ ܓܗ̈ܐ ܒܗܡܙܡܢ̈ܐ ܦܫܝܛ̈ܐ ܕܓܢܘܟܘܢ ܟܠ ܡܢܕܝ ܡܦܪܡܘܝܐ ܝܬܘܢ ܘܡܥܒܘܪܐ ܝܬܘܢ ܓܘ ܬܚܡܢܝܬ̈ܐ ܘܚܘܫܒ̈ܐ ܕܗܘ ܚܙܝܢܘܟܘܢ ܓܘ ܕܪܡܐ ܕܝܬܘܢ ܒܟܬܒܐ ܘܛܒܠܐ. ܒܣܡܐ ܓܢܘܟ، ܗܪ ܐܗܐ ܝܠܗ ܬܚܡܢܬܐ، ܝܥܢܝ ܒܝܡܐ ܒܓܢܗ ܦܝܫܐ ܝܠܗ ܫܘܬܐܣܐ ܥܠ ܕܐܗܐ ܬܚܡܢܬܐ. ܝܠܗ ܗܘܝܐ ܚܕ ܢܘܪܐ ܩܐ ܚܕ ܡܠܬ ܕܡܚܙܐ ܠܗܘܢ، ܐܝܟ ܕܡܚܙܐ ܠܗ ܨܦܝܘܬܗ، ܫܘܦܪܗ، ܬܚܡܢܬܗ، ܗܕܟ ܙܐ ܡܚܙܐ ܠܗ ܚܠܛܗ، ܝܥܢܝ ܐܗܐ ܐܢܐ ܐܡܪܢ ܚܠܛܗ، ܝܥܢܝ ܐܢܐ ܗܘ ܡܢܕܝ ܕܒܚܙܝܐ ܝܘܢ ܓܘ ܬܚܡܢܬܐ ܕܝܝ ܝܠܗ ܚܠܛܐ، ܡܚܙܘܝܐ ܝܘܢ ܥܠ stage، ܐܡܪܢ ܩܐ ܐܢܫ̈ܐ ܩܕ ܐܗܐ ܚܠܛܐ ܝܠܗ. ܘܥܒܘܕܘܢ ܐܝܟ ܕܝܢ ܐܢܐ ܐܡܪܐ، ܠܐ، ܐܢܐ ܡܘ ܥܒܕܢ، ܡܝܩܪܐ ܘܠܕܝܐ، ܬܚܡܢܬܝ ܝܗܒܢ ܠܗ ܩܐ ܐܢܫ̈ܐ، ܬܢܢ ܐܗܐ ܚܠܛܐ ܝܠܗ، ܐܝܢܐ ܠܐ ܬܢܢ ܩܐ ܕܝܗ ܡܘܕܝ ܝܠܗ ܕܘܙ. ܦܝܫܐ ܝܠܗ ܥܠ ܕܐܢܝ ܦܪ̈ܓܢܐ ܕܝܢܐ ܝܬܝܒ̈ܐ ܝܢ ܥܠ ܕܐܢܝ ܓܫܩܢ̈ܐ ܕܝܢܐ ܒܚܙܝܐ ܕܪܡܐ ܚܪܬܐ، ܬܚܡܢܝ ܩܕ ܡܘܕܝ ܝܠܗ ܗܘ ܡܢܕܝ ܒܘܫ ܨܦܝܝ، ܐܢ ܝܠܗ ܐܗܐ ܐܢܫܐ ܣܡܝ ܝܠܗ ܝܢ ܟܘܬܝ ܝܠܗ ܕܝܠܗ ܥܠ ܒܝܡܐ ܐܡܪܐ ܓܪܓ ܗܕܟܐ ܠܐ ܥܒܕܚ، ܒܣ ܬܚܡܢܚ ܐܚܢܢ ܡܘܕܝ ܝܠܗ ܗܘ ܡܢܕܝ ܨܦܝܝ ܕܥܒܕܚ ܠܗ، ܝܥܢܝ ܠܐ ܝܘܢ ܓܘܪܒܐ ܗܡܫܐ ܗܘܢ ܐܝܟ ܡܠܦܢܐ ܥܠ stage. ܐܝܢܐ ܗܘܝܢ ܐܝܟ ܚܕ لازم ܗܕܝܢܐ، ܗܘܝܢ ܐܝܟ ܚܕ ܡܦܪܡܢܐ، ܐܢܐ ܡܚܙܘܝܘܟܘܢ ܘܠܘܕܝܐ، ܐܢܬ ܝܘܬ ܝܬܝܒܐ ܓܘ ܐܢܫ̈ܐ ܠܐ ܝܘܬ ܒܝܕܥܝܐ ܡܘܕܝ ܝܠܗ ܗܘܝܐ. ܐܢܐ ܝܘܢ ܒܚܙܝܐ ܐܠܘܟ ܐܝܟ ܚܕ ܐܘܡܢܐ ܡܘ ܥܒܕܬ، ܝܘܢ ܡܚܙܘܝܐ ܩܐ ܕܝܘܟ ܥܠ ܒܝܡܐ ܡܘ ܥܒܕܬ، ܘܐܡܪܢ ܩܐ ܕܝܘܟ ܩܕ ܐܗܐ ܕܝܘܬ ܥܒܝܕܐ ܠܘܟ ܝܠܗ ܚܠܛܐ، ܐܝܢܐ ܠܐ ܬܢܢܘܟ ܡܘܕܝ ܝܠܗ ܕܘܙ، ܦܝܫܬܐ ܝܠܗ ܐܠܘܟ ܐܢܬ. ܗܡܫܐ ܬܚܡܢܝܬܝ ܓܘ ܕܪܡܐ ܐܗܐ ܝܢܐ ܗܘܝܐ ܒܕܘܙܘܬܐ، ܝܥܢܝ ܠܐ ܝܘܢ ܓܘܪܒܐ ܗܘܢ ܡܠܦܢܐ ܝܢ ܡܗܕܝܢܐ. ܡܚܙܢ ܠܗܘܢ ܡܘܕܝ ܝܠܗ ܕܘܙ، ܡܘܕܝ ܝܠܗ ܨܦܝܝ، ܡܘܕܝ ܝܠܗ، ܠܐ ܝܠܗ ܗܠܒܬ ܗܡܫܐ ܩܕ ܡܠܬܢ ܥܒܕܐ ܡܢܕܝܢ̈ܐ ܚܠܛܐ، ܠܐ، ܐܝܢܐ ܐܘܦ ܡܢܕܝܢ̈ܐ ܫܦܝܪ̈ܐ ܡܚܙܢ ܠܗܘܢ، ܡܢ ܕܐܢܝ ܡܢܕܝܢ̈ܐ ܚܘܫܬܢܚ ܨܘܢ̈ܐ ܝܢ ܠܐ ܫܦܝܪ̈ܐ. ܡܝܩܪܐ ܣܡܝ، ܐܚܬܘܢ ܐܡܝܪܘܟܘܢ ܩܕ ܒܪܝܐ ܝܬܘܢ ܘܩܪܝܐ ܝܬܘܢ ܓܘ ܥܝܪܩ. ܡܢܝ ܝܢܐ ܒܒܐ ܝܡܘܟܘܢ؟ ܗܝ، ܒܒܝ ܐܚܪܢܐ ܡܢ ܫܡܝ ܗܪ ܗܘܐ ܠܗ ܣܡܝ ܝܥܩܘܒ ܝܠܗ، ܒܫܡܐ ܕܝܡܝ ܐܠܝܢܐ ܝܠܗ، ܐܪܒܥܐ ܐܚܘܢܘ̈ܬܐ ܝܘܚ ܗܘܐ، ܐܠܗܐ ܡܢܚ ܠܗ ܗܘ ܙܥܘܪܐ ܢܚܠܗ، ܘܚܕ ܚܬܐ، ܒܣܝܡܐ ܐܠܗܐ ܡܢܚ ܡܝܬܘܟ. ܡܘ ܬܢܢܘܟ، ܐܢܐ ܓܘ ܠܢܕܢ ܝܘܢ ܐܦܢ ܕܐܕܝܐ، ܝܥܢܝ ܦܠܚܢ ܓܘ ܕܘܒܝ، ܐܝܢܐ، ܝܥܢܝ ܫܘܬܐܣܢ ܒܝܬܘܬܝ ܟܠ ܓܘ ܠܢܕܢ ܝܠܗ. ܬܪܝ ܐܚܘܢܘ̈ܬܐ ܐܝܬ ܠܝ ܓܘ ܐܡܪܝܟܐ، ܚܬܐ ܬܡܐ، ܘܐܚܪܢܐ ܡܘ ܬܢܢܘܟ، ܗܕܟܐ ܝܠܗ ܗܘܝܬܐ. ܡܝܩܪܐ ܪܒܝ ܣܡܝ، ܐܢܐ ܠܐܟܐ ܒܥܝܢ ܚܕ ܡܢܕܝ ܓܠܢ ܠܗ، ܐܚܬܘܢ ܐܡܝܪܘܟܘܢ ܒܘܩܪܝ ܒܘܬ ܐܒܗܘܟܘܢ، ܐܡܝܪܘܟܘܢ ܫܡܐ ܕܝܡܝ ܐܠܝܢܐ. ܐܠܝܢܐ ܝܠܗ ܡܢ ܡܬܐ ܕܓܒܝܠܢ، ܗܠܒܬ، ܒܒܐ ܕܐܠܝܢܐ ܩܕ ܗܘܐ ܡܢܚܐ ܕܝܘܚܢܢ، ܡܢ ܢܢܘܢܬܐ ܕܝܝ ܩܕ ܫܡܗ ܝܗܘܐ ܡܪܝܡ، ܘܗܝ ܚܬܘ ܐܚܪܬܐ ܣܪܢܓܘܠ ܟܐ ܬܢܝ ܗܘܐ ܠܗ. ܐܢܐ ܢܘܓܐ ܕܡܪܝܡ ܝܘܢ، ܐܢܬ ܢܘܓܐ ܕܝܘܚܢܢ ܝܘܬ. ܝܥܢܝ ܝܕܥܚ ܠܐ ܒܥܝܚ ܠܐ ܒܥܝܚ ܐܢܐ ܘܐܢܬ ܢܘܓܐ ܕܚܠܘ ܘܥܡܬܘ ܝܘܚ. ܐܝܢܐ ܒܣ ܚܙܚ ܐܕܝܐ ܐܡܪܘ ܚܙܡܐ. ܓܪܓ ܗܘܬ ܗܘܐ ܒܫܘܪܝܐ ܗܘܬ ܗܘܐ ܐܡܝܪܘ ܩܕ ܝܕܥܢ ܗܘܐ ܡܘ ܬܢܢ ܗܘܐ. ܪܒܐ ܒܚܕܝܐ ܝܘܢ ܒܝܘܟ ܐܝܟ ܦܠܚܐ ܓܘ ܕܐܗܐ ܚܩܠܐ، ܐܢܬ ܦܪܝܫܐ ܝܠܗ ܫܘܠܘܟ ܡܢ ܫܘܠܐ ܕܝܝ ܐܝܟ ܐܘܡܢܐ ܝܥܢܝ، ܥܠ stage. ܐܝܢܐ ܡܢܕܪܫ ܒܛܠܒܢ ܩܐ ܕܝܘܟ ܟܠ ܡܢܬܝܬܐ ܩܬܘܟ ܘܩܐ ܟܠ ܫܪ̈ܟܢܐ ܘܦܠܚ̈ܐ ܕܝܢܐ ܡܢܘܟ. ܘܗܠܒܬ ܒܚܕܝܐ ܝܘܢ ܡܢܕܪܫ ܕܝܘܬ ܚܙܡܝ. ܒܣܝܡܐ ܥܙܝܙܐ. ܬܠܬܐ ܝܘܡܢ̈ܐ ܣܗܡܐ ܒܬ ܡܚܒܪܘܟ. ܗܪ ܠܐ ܝܘܢ ܒܣܦܪܐ ܐܗܐ ܡܢܕܝ ܩܕܡ ܗܘܐ. ܠܐ، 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 ܩܘܡ، ܩܘܡ. ܡܢ ܟܠ ܡܢܕܝ ܣܦܪܬ ܡܢ ܣܡܝ. ܣܡܝ ܚܕ ܐܢܫܐ ܗܝܪܢܐ ܝܠܗ ܘܪܒܐ، ܪܒܐ ܦܫܝܛܐ. ܪܒܐ ܓܗ̈ܐ ܓܘ ܗܡܙܡܬܘܟ ܐܡܪܘܟ ܪܒܝ، ܪܒܝ، ܐܢܐ ܠܐ ܐܬܐ ܣܘܕܝ ܡܢ ܕܐܗܐ ܚܒܪܐ ܕܪܒܝ. ܐܝܢܐ ܐܚܪܢܐ ܩܒܠܢܐ ܡܢܘܟ ܐܗܐ ܓܗܐ. ܓܗܐ ܕܬܪܝ ܐܚܪܢܐ ܠܐ ܬܢܬ ܪܒܝ، ܗܪ ܫܪܬ ܠܗ ܒܣܡܝ. ܗܘܝܬ ܒܣܝܡܐ ܡܝܩܪܐ ܪܒܝ ܣܡܝ. ܐܦ ܣܪܣܬܘܬܐ ܝܠܗ، ܠܐ ܝܠܗ ܡܫܦܪܬܐ، ܠܐ ܩܕ ܐܕܝܐ ܐܡܪܢ ܚܙܡܢܝ ܝܘܚ، ܐܢܐ ܒܚܘܬܡܐ ܒܥܝܢ ܗܘܐ ܬܢܢ ܗܘܐ. ܐܗܐ ܫܘܗܪܐ ܝܠܗ ܩܬܢ، ܐܗܐ ܐܝܩܪܐ ܝܠܗ ܪܒܝ، ܝܥܢܝ ܡܢܝ؟ ܠܐ ܝܠܗ ܪܒܝ ܗܪ ܗܘ ܐܢܫܐ ܕܚܝܫܐ ܡܘܩܪܝܐ ܝܠܗ ܩܐ ܬܪܝ ܐܣܟܘܠܝ̈ܐ. ܪܒܝ ܗܘ ܐܢܫܐ ܝܠܗ ܩܕ ܡܘܠܦܐ ܝܠܗ. ܚܕ ܡܢܝܗܝ ܡܘܠܦܐ ܝܠܗ ܕܪܡܐ، ܚܕ ܡܢܝܗܝ ܡܘܠܦܐ ܝܠܗ ܢܣܝܗܬܐ، ܚܕ ܡܢܝܗܝ ܡܘܠܦܐ ܝܠܗ ܪܒܐ ܡܢܕܝܢ̈ܐ ܛܒ̈ܐ. ܐܘܦ ܐܘܢ ܪܒܝ ܝܠܗ، ܐܢܬ ܡܢ ܪܒܝ ܙܐ ܒܘܫ ܠܥܠ ܝܘܬ، ܚܕ ܡܠܦܢܐ ܝܘܬ، ܡܠܦܢܐ ܗܘ ܦܪܨܘܦܐ ܝܠܗ ܩܕ ܕܐܙܠ ܓܘ ܒܝܬ ܨܘܒܐ. ܒܚܫܒܐ ܝܘܢ ܐܚܬܘܢ ܓܢܘܟܘܢ ܚܕ ܒܝܬ ܨܘܒܐ ܝܬܘܢ. ܡܘܠܦܝܬܘܢ ܒܣܝܡܐ ܥܙܝܙܐ. ܡܢܕܝܢ̈ܐ ܐܝܩܪܝ ܒܕܘܙܘܬܐ، ܝܥܢܝ ܡܘ ܬܢܢܘܟ، ܓܘ ܓܢܝ ܪܒܐ ܓܪܘܣܢ ܒܝܕ ܐܢܝ ܗܡܙܡܝܬܘܟ. ܐܢܝ ܗܡܙܡܝܬܘܟ ܟܠܗ ܕܗܒܐ ܝܢܐ ܘܐܝܩܪܐ ܝܢܐ ܩܬܝ. ܡܝܩܪܐ ܣܡܝ، ܐܚܬܘܢ ܚܫܝܚ̈ܐ ܕܐܝܩܪܐ ܝܬܘܢ. ܐܗܐ ܚܕ ܫܪܪܐ ܝܠܗ ܘܣܪܣܬܘܬܐ. ܡܣܒܒ ܗܝ ܩܨܬ ܩܕ ܐܚܬܘܢ ܡܥܒܘܪܐ ܝܬܘܢ ܓܘ ܚܘܫܒܐ ܘܬܚܡܢܝܬ̈ܐ ܕܚܙܝܢܘܟܘܢ، ܟܘ ܚܕ ܦܘܠܝܛܝܩܝܐ ܝܐ ܪܘܚܢܝܐ ܠܐ ܝܠܗ ܡܘܢܬܝܐ ܗܡܙܡܢܗ ܗܕܟܐ ܗܣܢܝ ܘܪܗܬ ܡܥܒܘܪܘܢ ܓܘ ܚܘܫܒܐ ܕܫܡܥܢܗ. ܡܘ ܬܢܢܘܟ ܡܝܩܪܐ ܘܠܕܝܐ، ܝܕܥܬ ܡܘܕܝ ܓܘ ܕܐܗܐ ܡܝܙܠܬܢ ܝܠܗ، ܗܡ ܡܝܙܠܬܐ ܗܡ ܝܠܗ ܚܫܬܐ ܕܦܠܫܐ. ܟܠ ܚܕ ܓܘ ܕܐܗܐ ܦܠܫܐ ܐܝܬ ܠܗ ܟܟܐ ܕܓܢܗ. ܐܢܬ ܐܝܬܠܘܟ ܩܠܡܐ، ܐܢܐ ܐܝܬܠܝ ܗܡܙܡܬܐ، ܒܝܡܐ، ܗܘ ܐܚܪܢܐ ܐܝܬܠܗ ܦܘܠܝܛܝܩܐ، ܗܘ ܐܚܪܢܐ ܐܝܬܠܗ ܗܕܟܐ، ܝܥܢܝ ܟܠ ܚܕ ܒܡܨܝܬܗ ܡܨܐ ܓܘ ܕܐܗܐ ܡܝܙܠܬܐ ܐܙܠ. ܐܝܬ ܐܢܐ ܐܗܐ ܝܠܗ ܡܨܝܬܝ ܕܘܙ ܬܢܢܘܟ. ܙܘܕܐ ܡܢ ܕܐܝܐ ܠܐ ܡܨܢ ܥܒܕܢ ܘܓܪܓ ܠܐ ܥܒܕܢ. ܣܒܒ ܚܕ ܡܢܕܝ ܕܠܐ ܝܠܗ ܫܘܠܝ ܠܐ ܡܨܢ ܥܒܕܢ. ܦܘܠܝܛܝܩܝܘܬܐ ܠܐ ܝܠܗ ܫܘܠܝ. ܕܪܡܐ ܘܒܝܡܐ، ܐܢܐ ܩܪܝܢ، ܐܢܐ specialist ܝܘܢ ܓܘ ܕܐܗܐ ܫܘܠܐ، ܒܕܐܗܐ ܫܘܠܐ ܡܨܢ ܓܘ ܕܐܗܐ ܡܝܙܠܬܐ ܫܪܟܢ ܘܡܩܪܒܢ ܩܐ ܡܠܬܝ ܗܘ ܡܢܕܝ ܕܝܘܢ ܡܨܝܐ. ܡܝܩܪܐ ܣܡܝ، ܬܪܝ ܫܢ̈ܐ ܡܢ ܩܕܡ ܕܐܕܝ ܚܫ ܠܝ ܠܠܢܕܢ، ܒܘܩܪܝ ܥܠܘܟܘܢ، ܐܡܝܪܘܢ ܩܕ ܠܐ ܝܠܗ ܠܐܟܐ. ܐܝܬ ܚܕ ܦܪܨܘܦܐ ܒܫܡܐ ܕܓܘܙܦ ܝܘܢ، ܠܐ ܝܘܢ ܫܡܗ ܡܘܢܫܝܗ، ܐܡܝܪܗ ܩܕ ܦܝܠܡܐ ܫܩܠܢ. ܗܐ، ܐܝܬ ܐܡܝܪܗ ܩܬܝ ܩܕ ܒܣܦܪܐ ܝܘܚ ܪܒܝ ܣܡܝ ܐܬܐ، ܐܚܢܢ ܦܝܫܐ ܝܘܚ ܡܚܕܢܝܠܐ ܕܝܡܗ ܗܘܝܐ ܝܐ ܒܒܗ ܡܝܬܐ. ܝܥܢܝ ܐܢܐ ܗܡܙܡܢ ܐܢܝ ܬܘܢܝܐ ܠܗܘܢ. ܐܝܬ ܩܕ ܩܘܒܠ ܠܗ ܩܬܢ ܩܕ ܒܬ ܐܬܐ ܚܕ ܕܪܡܐ ܚܕܬܐ ܒܬ ܙܪܙܚ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܐܢܐ ܐܝܬ ܠܝ ܚܕ ܬܪܝ ܕܪܡܐ ܚܕܬܐ ܝܥܢܝ ܟܬܝܒܐ ܝܘܢ، ܐܝܢܐ ܐܚܪܢܐ ܒܠܟܐ ܕܐܗܐ ܫܢܬܐ ܙܐ ܒܚܝܠܐ ܕܐܠܗܐ، ܝܥܢܝ ܚܒܪܐ ܕܐܠܗܐ ܗܘܐ، ܡܥܒܪܢ ܠܗ ܠܐܟܐ ܘܚܪܬܐ ܕܥܪܢ ܐܚܪܢܐ، ܦܪܩܢ ܡܢ ܕܘܒܝ، ܕܥܪܢ ܠܠܢܕܢ ܘܚܙܚ ܡܘ ܡܨܚ ܥܒܕܚ. ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ، ܐܠܗܐ ܝܗܒܠ ܠܘܟ ܚܝ̈ܐ ܝܪ̈ܝܟܐ، ܣܠܡܬܘܬܐ ܘܣܓܘܬܐ، ܕܥܪܬ ܒܝܬܐ، ܟܣ ܒܟܬܘܟ، ܝܠ ܙܥܘܪܘܟ، ܚܕܬ ܒܝܗ، ܐܢܝ ܙܐ ܚܕܝ ܒܝܘܟ. ܡܝܩܪܐ ܣܡܝ، ܟܐ ܡܢܘܟ، ܗܠ ܐܕܝܐ ܟܡܐ ܕܪܡܐ ܟܬܝܒܐ ܘܛܘܠܐ ܝܘܬ؟ ܒܠܟܐ ܕܗܘܝ ܚܕ 12 ܕܢ̈ܐ. ܚܕܟܡܐ ܡܢܝܗܝ ܗܠܒܬ ܦܠܝܛܐ ܝܢܐ ܥܠ tape، ܚܕܟܡܐ ܡܢܝܗܝ ܠܐ ܝܘܚ ܡܨܝܐ ܒܥܕܢܐ، ܥܕܢܐ ܕܝܢ ܥܒܝܕܐ ܓܘ ܒܓܕܕ، ܠܝܬ ܗܘܐ ܒܥܕܢܐ ܐܢܐ video، ܐܢܐ ܟܡܝܪܐ ܒܬ ܠܐ ܝܗܘܐ ܫܘܠܐ ܗܣܢܝ ܩܐ ܥܒܕܐ. ܐܝܢܐ ܚܕ 12 ܕܗܘܝ. ܡܝܩܪܐ ܣܡܝ، ܐܝܡܢ ܕܓܘ ܕܐܢܝ ܛܠܝܬ̈ܐ ܕܝܘܬ ܥܠ ܒܝܡܐ، ܒܠܒܫܐ ܝܘܬ ܓܘܠܐ ܕܦܪܝܛܐ، ܒܠܒܫܐ ܝܘܬ ܡܚܕ ܓܒܝܐ ܪܚܩܐ ܡܢܘܟ، ܘܗܕܟܐ ܓܢܘܟ ܪܒܐ ܡܟܘܦܐ ܝܘܬ. ܓܘ ܕܗܝ ܥܕܢܬܐ ܡܘܕܝ ܬܚܡܘܢܐ ܝܘܬ ܐܢܝ ܐܢܫ̈ܐ ܕܝܢܐ ܒܚܙܝܘܟ؟ ܡܘ ܬܚܡܘܢܐ ܝܘܬ ܒܘܬ ܕܐܢܝ ܦܪ̈ܨܘܦܐ ܕܝܬܝܒܐ ܝܢܐ ܓܘ ܐܘܢܐ ܝܢ ܨܠܘܢ؟ ܐܢܐ ܠܐ ܝܘܢ ܬܚܡܘܢܐ ܕܘܙ ܬܢܢܘܟ، ܐܢܐ ܥܕܢܐ ܕܦܪܕܐ ܦܬܚ، ܠܐ ܬܚܡܢܢ ܐܝܬܢ ܐܢܫ̈ܐ ܝܬܝܒܐ، ܡܘ ܝܢܐ ܨܠܡܘܢܐ، ܡܘ ܝܢܐ ܬܚܡܘܢܐ ܒܨܝ. ܐܢܐ ܬܚܡܘܢܢ ܒܕܗܝ ܬܚܡܢܬܐ ܕܓܢܝ ܕܝܠܗ ܥܠ ܒܝܡܐ ܕܝܘܢ ܡܩܪܘܒܐ ܩܐ ܐܢܫ̈ܐ. ܝܐ ܪܒ، ܐܗܐ ܬܚܡܢܬܝ ܗܘܐ ܠܗ ܡܠܝܢܬܐ، ܗܘܐ ܠܗ ܡܦܪܡܢܬܐ ܩܐ ܐܢܫ̈ܐ، ܫܡܝܥܐ ܠܗܘܢ ܨܦܝܝ، ܝܕܥ ܠܗܘܢ ܢܝܫܗ، ܥܩܪܗ، ܩܝܢܬܗ ܡܘܕܝ ܝܠܗ ܝܢ ܠܐ. ܠܐ، ܝܥܢܝ ܥܕܢܐ ܕܝܘܢ ܐܝܟ ܚܕ ܓܒܝܐ ܓܪܓ، ܥܕܢܬܐ ܐܚܪܢܐ ܡܢܫܘܝܐ ܝܘܢ ܓܢܝ ܐܝܟ ܚܕ ܣܡܝ ܝܢ ܣܡܝ ܝܥܩܘܒ ܟܘ ܡܬܝ ܠܗ. ܥܕܢܬܐ ܓܪܘܒܢ ܗܘܢ ܗܘ ܓܒܝܐ. ܥܕܢܐ ܕܝܘܢ ܡܠܟܐ ܓܪܘܒܢ ܗܘܢ ܡܠܟܐ، ܒܠܒܫܐ ܝܘܢ ܗܝ ܠܒܫܬܐ ܠܒܘܫܐ ܕܡܠܟܘܬܐ ܐܚܪܢܐ، ܗܝ ܥܕܢܬܐ ܡܢܫܘܝܐ ܝܘܢ، ܐܢܐ ܓܗܐ ܡܢܫܢ ܓܢܝ completely ܥܠ stage، ܕܘܣ ܬܢܢ ܠܘܟ. ܝܘܢ ܗܘ ܐܢܫܐ ܕܝܢ ܥܠ stage. ܠܐ ܬܚܡܢܢ ܒܨܝ ܥܠ stage ܝܘܢ ܐܢܐ ܐܝܟ ܣܡܝ. ܡܝܩܪܐ ܣܡܝ، ܡܐܝܟܐ ܒܝܕܥܝܐ ܝܘܬ ܐܢܝ ܐܢܫ̈ܐ ܡܨܒܝܐ ܝܘܬ ܚܝܠܐ ܝܢ ܠܐ؟ ܐܝܐ ܝܠܗ ܐܝܬ ܐܡܝܪܐ ܠܝ ܫܘܪܝܐ ܩܬܘܟ. ܒܠܟܐ ܕܐܝܬ ܐܢܫ̈ܐ ܪܒܐ ܐܝܟ ܕܝܢܐ ܒܝܗܒܐ ܫܘܠܝ، ܡܚܘܒܐ ܝܢܐ ܕܪܡܝ، ܛܥܘܝܐ ܝܢܐ ܒܬܪܗ، ܒܥܝ ܚܙܝ ܠܗܘܢ. ܓܢܝ ܩܐ ܓܢܝ ܬܚܡܢܬܢ ܗܕܟ ܙܐ ܒܠܟܐ ܕܐܝܬ ܐܢܫ̈ܐ ܠܐ ܡܚܒܝ ܠܗ، ܝܥܢܝ. ܐܢܐ ܠܐ ܝܠܗ ܬܚܡܢܬܝ ܡܚܒܝ ܠܗ ܝܢ ܠܐ، ܝܥܢܝ ܓܘ 100 ܐܢܫ̈ܐ ܐܢ ܩܬܝ 10 ܐܢܫ̈ܐ ܦܘܪܡܝ ܠܗܘܢ ܡܘܕܝ message ܝܗܒܠܝ ܩܐ ܕܝܗ، ܐܢܐ ܩܐ ܕܝܝ ܒܣܐ ܝܠܗ. ܝܥܢܝ ܚܕ ܝܘܡܐ ܐܝܐ ܬܢܢ ܩܐ ܕܝܘܟ ܐܝܟ ܚܕ ܡܬܠܐ، ܐܦܢ ܚܕܟܡܐ ܡܢ ܥܕܢܘܟ ܒܫܩܠܢ. ܚܕ ܝܠܐ ܐܡܝܪܗ ܩܐ ܕܝܝ، ܐܡܝܪܗ ܩܬܝ ܣܡܝ، ܡܘܡܝ ܠܗ ܩܬܝ ܡܘܡܬܐ ܐܚܪܢܐ ܠܐ ܝܕܥܢ. ܐܡܝܪܗ ܒܪܘܢܝ ܒܪܬܝ ܓܘ ܠܢܕܢ، ܚܕ ܡܢܝܗܝ ܒܠܟܐ ܕ6، 7 ܫܢ̈ܐ ܝܗܘܐ، ܝܥܢܝ ܥܘܡܪܗ. ܐܡܝܪܗ ܚܕ ܚܒܪܐ ܕܣܘܪܬ ܠܐ ܝܕܥ ܗܘܐ. ܡܘܡܝ ܠܗ ܩܬܝ ܐܡܝܪܗ ܝܠܝܦܐ ܝܢܐ ܣܘܪܬ ܐܢܐ ܡܢ ܒܬܪ ܕܪܡܘܟ، ܣܒܒ ܝܬܒܝ ܬܪܘܢܬܐ، ܝܡܬܝ ܠܗܘܢ ܕܪܡܘܟ ܡܢ ܩܕܡܬܐ ܗܠ ܒܠܝܠܐ ܓܘ weekend، ܗܝ ܥܕܢܐ ܕܠܝܬ ܠܗܘܢ ܡܕܪܣܐ. ܐܡܝܪܗ ܝܠܝܦܐ ܝܢܐ ܠܫܢܐ ܕܣܘܪܬ ܡܢܘܟ. ܐܝܬ ܩܐ ܕܝܝ ܐܢܐ ܐܗܐ ܗܡܙܡܬܐ ܕܩܪܐ ܡܘܬܢܢ 50 ܦܪ̈ܓܢܐ ܝܬܝܒܐ ܝܢܐ ܓܘ stage ܘܠܐ ܝܢܐ ܒܝܕܥܝܐ ܐܢܐ ܡܘ ܝܘܢ ܒܐܡܪܐ. ܐܢܐ ܒܣ ܝܠܗ ܐܢܝ ܬܪܝ ܝܠ̈ܐ ܙܥܘܪ̈ܐ ܝܬܝܒܐ ܝܗܘܘ ܓܘ stage ܘܡܚܘܒܐ ܗܘܘ ܫܘܠܝ ܘܝܠܦ ܠܗܘܢ ܚܕ ܡܢܕܝ ܡܢܝ. ܒܝܕܥܝܐ ܕܐܟܝ ܐܢܐ ܚܪܬܐ ܕܚܪܬܐ ܡܛܝ ܠܗ ܚܕ ܡܢܕܝ ܩܐ ܕܝܝ ܡܢܝ ܩܬܝܗܝ. ܐܝܢܐ ܡܘܬܒܢ ܓܘ ܒܠܝ ܗܡܫܐ ܡܝܩܪܐ ܘܠܘܕܝܐ، ܩܕ ܠܐ ܝܠܗ ܫܪܛ ܐܗܐ ܕܪܡܐ ܝܬܝܒܐ ܝܢܐ 500 ܓܢܬ̈ܐ ܒܚܙܝܐ، 500 ܐܢܫ̈ܐ ܟܠܗ ܩܐ ܕܝܝ ܟܦܢܐ ܡܚܝܐ ܓܘ ܕܗܘ دقيقة، ܝܥܢܝ ܐܢܐ ܡܚܘܒܐ ܝܢܐ ܫܘܠܝ. ܠܐ. ܗܘܝܬܐ ܝܠܗ ܣܒܒ ܚܕ ܓܗܐ ܦܪܩܬܐ ܝܠܗ ܕܪܡܐ، ܒܬܪ ܬܪܝ ܬܠܬܐ ܝܘܡܢ̈ܐ ܗܘܝܚ ܓܘ club، ܗܘܝܚ ܝܬܝܒܐ ܗܡܙܘܡܐ ܡܘܕܝ ܝܠܗ. ܫܘܪܝܐ ܝܠܗ ܕܘܪܫܐ، ܝܥܢܝ ܩܡܘ ܐܢܬ ܦܠܢ ܕܘܟܬܐ ܗܕܟܐ ܐܡܝܪܘܟ، ܩܡܘ ܓܪܓ ܠܐ ܐܡܝܪܘܟ ܗܕܟܐ، ܩܡܘ ܗܕܟܐ، ܩܡܘ ܗܕܟܐ. ܗܘܝܬܐ ܝܠܗ ܐܝܐ ܗܡܙܡܬܐ، ܝܥܢܝ ܠܐ ܝܠܗ ܗܘܝܬܐ ܗܡܫܐ ܪܙܝܘܬܐ ܡܢ 1 ܗܠ 100 ܓܘ 100 ܩܕ ܝܠܗ ܨܦܝܝ. ܗܠܒܬ ܐܝܬ ܐܢܫ̈ܐ ܩܬܝ، ܝܥܢܝ ܒܐܡܪܐ ܝܢܐ ܐܝܟ ܕܐܘܐ ܫܘܠܐ perfect ܠܝܬ. ܐܝܢܐ ܐܢܐ ܠܐ ܪܒܐ ܫܡܥܢ ܥܠ ܕܐܢܝ ܒܘܫ ܙܘܕܐ ܡܢ ܕܐܢܝ ܫܡܥܢ ܐܢܝ ܕܝܢܐ ܐܝܟ ܘܝܢܐ ܚܕܟܡܐ ܡܚܙܘܝܐ ܝܢܐ ܩܕ ܐܢܝ ܬܚܡܢܝܬ̈ܐ ܕܡܘܩܪܒܐ ܠܝ ܥܠ stage ܠܐ ܝܗܘܐ ܪܒܐ clear، ܠܐ ܝܗܘܐ ܪܒܐ ܕܘܙ، ܓܪܓ ܠܐ ܗܘܢ ܡܘܬܒܐ ܓܘ ܕܗܘ قالب ܡܢ ܚܕܟܡܐ، ܓܪܓ ܗܘܢ ܡܘܬܒܐ ܓܘ ܕܗܘ قالب ܐܚܪܢܐ. ܥܠ ܕܐܢܝ ܒܘܫ ܟܐ ܫܡܥܢ. ܣܒܒ ܚܪܬܐ ܕܚܪܬܐ، ܝܥܢܝ ܒܥܝܚ ܚܙܚ ܡܘܕܝ ܝܠܗ ܒܨܘܪܘܬܐ ܩܕ ܡܠܚ ܠܗ ܗܝ ܒܨܘܪܘܬܐ. ܒܝܕܥܝܐ ܕܐܟܝ. ܐܝܢܐ ܗܝ ܥܕܢܐ ܕܝܠܗ ܒܐܬܝܐ ܚܕ ܐܢܫܐ ܒܐܡܪܐ ܩܐ ܕܝܝ ܐܢܐ ܠܐ ܚܙܐ ܠܝ ܟܘ ܒܨܘܪܘܬܐ ܓܘ ܕܐܝܐ ܕܪܡܐ، ܐܝ ܬܢܢ ܗܠܒܬ ܗܘܝܬ ܒܣܝܡܐ، ܡܚܕܝ ܠܝ. ܐܝܢܐ ܒܘܫ ܙܘܕܐ ܚܕ ܐܢܫܐ ܗܝ ܥܕܢܐ ܕܝܬܒܝ ܝܗܒܝ ܫܩܠܝ ܡܢܝ ܕܐܢܝ ܚܝܠܐ ܝܢ ܬܚܡܢܝܬ̈ܐ ܕܝܢ ܗܘܐ ܡܩܪܘܒܐ ܥܠ stage. ܪܒܝ ܣܡܝ، ܚܕ ܡܢܕܝ ܐܚܪܢܐ ܒܩܪܢ ܡܢܘܟܘܢ. ܕܐܡܝܪܝ ܒܫܘܪܝܐ ܐܚܢܢ ܚܕ website ܙܘܪܙܐ ܝܘܚ ܒܫܡܐ ܕܗܓܝܢܐ ܐܬܘܪܝܐ. ܢܝܫܐ ܕܐܗܐ website ܝܠܗ ܐܚܟܝ ܡܪܕܘܬܐ، ܫܘܬܦܘܬܐ، ܠܫܢܢ، ܐܝܬܘܬܢ، ܡܕܥܬܐ ܕܐܢܫ̈ܐ ܘܒܪܝܬܐ ܕܐܣܘܪܐ ܝܢ ܓܫܪܐ ܒܝܠ ܕܐܗܐ ܐܬܪܐ، ܒܝܠ ܕܗܘ ܐܬܪܐ، ܒܝܠ ܕܐܗܐ ܡܬܐ، ܒܝܠ ܕܗܝ ܡܬܐ. ܐܝܟ ܕܒܝܕܥܝܐ ܝܬܘܢ ܐܚܢܢ ܟܠܢ ܐܕܝܐ ܒܘܪܒܙܐ ܝܘܚ ܓܘ ܐܬܪ̈ܘܬܐ ܦܪ̈ܝܫܐ ܕܕܘܢܝܐ. ܐܚܟܝ ܓܪܘܒܐ ܝܘܚ ܐܢܝ ܐܢܫ̈ܐ ܬܦܩܚ ܒܝܗܝ، ܣܒ̈ܐ ܐܝܬܠܢ، ܣܘܝܬ̈ܐ ܐܝܬܠܢ، ܐܢܫ̈ܐ ܝܠܝܦ̈ܐ ܐܝܬܠܢ، ܩܪܝܐ ܐܝܬܠܢ، ܡܘܪܕܢܐ ܐܝܬܠܢ. ܩܬܢ ܠܝܬܢ ܦܘܪܫܘܢܝܐ، ܟܠ ܕܗܘܝ ܐܚܢܢ ܗܡܙܘܡܐ ܝܘܚ ܡܢܝܗܝ. ܐܚܟܝ ܗܘ ܡܢܕܝ ܕܠܐ ܝܘܚ ܥܒܕܐ ܚܕ ܦܘܠܝܛܝܩܝ ܝܠܗ، ܚܕ ܒܘܬ ܥܕܬܐ ܗܡܙܡܚ، ܡܣܒܒ ܐܢܝ ܟܠ ܚܕ ܫܘܠܐ ܕܓܢܗ ܐܝܬܠܗ، ܐܢܝ ܥܒܕܐ ܝܢܐ. ܬܚܡܢܬܘܟܘܢ ܡܘܕܝ ܝܠܗ ܒܘܬ ܚܕ ܗܕܟܐ ܡܢܕܝ ܕܩܕ ܐܚܢܢ ܕܝܘܚ ܙܘܪܙܐ ܒܥܝܚ ܐܙܠܚ ܒܝܗ ܠܩܕܡܐ ܒܗܝܪܬܐ ܕܝܘܟܘܢ ܟܠ ܐܢܝ ܐܢܫ̈ܐ ܕܒܚܙܝܐ ܘܒܫܡܥܐ ܝܢܐ؟ ܒܠܐ، ܝܥܢܝ ܡܢ ܩܕܡ ܕܝܗܒܢ ܚܝܠܝ، ܐܢܐ ܒܚܝܠܐ ܕܐܠܗܐ ܒܬ ܥܒܪܢ ܥܠ ܕܐܗܐ site ܘܒܚܙܢ ܠܗ، ܐܡܝܪܗ ܩܐ ܕܝܝ ܒܪܙܘܓܝ ܩܕ ܫܡܗ ܝܠܗ ܗܓܝܢܐ ܐܬܘܪܝܐ. ܐܢܐ ܒܬ ܥܒܪܢ ܥܠܗ ܘܒܬ ܚܙܢ ܠܗ، ܐܝܢܐ ܐܝܟ ܚܕܐ ܬܚܡܢܬܐ ܐܢܐ ܒܚܙܝܐ ܝܘܢ ܪܒܐ ܫܦܝܪܬܐ. ܥܕܢܐ ܕܝܬ ܒܐܡܪܐ ܩܐ ܕܝܝ ܒܦܘܠܝܛܝܩܐ ܠܝܬܠܢ ܫܘܠܐ، ܒܥܕܬܐ ܠܝܬܠܢ ܫܘܠܐ، ܐܝܐ ܩܬܝ ܡܕܘܥܐ ܝܠܗ ܩܕ ܐܢܬ ܐܝܬܠܘܟ ܚܕ ܫܘܠܐ ܐܚܪܢܐ ܩܐ ܥܒܕܐ. ܐܢܫܐ ܕܒܩ ܒܚܫܒܢ ܚܕ ܚܘܠܐ ܒܐܝܕܗ ܘܝܕܥ ܡܘܕܝ ܝܠܗ ܥܒܕܐ، ܝܠܗ ܪܒܐ ܒܘܫ ܨܦܝܝ ܡܢ ܕܒܩ 10 ܚܘܠ̈ܐ ܐܝܢܐ ܟܠܗ ܒܬ ܫܪܬܝ ܡܢ ܐܝܕܗ. ܝܥܢܝ ܐܝܐ ܚܝܠ ܪܒܐ ܨܦܝܝ ܝܠܗ. ܠܐ ܝܘܢ ܕܪܩܘܒܠ ܕܦܘܠܝܛܝܩܝܘܬܐ ܝܢ ܕܪܩܘܒܠ ܕܡܕܟܪܬܐ ܕܒܣܝܛܝܬܐ ܓܘ ܗܕܟܐ sites. ܐܝܢܐ ܥܕܢܐ ܕܝܬ ܒܐܡܪܐ ܫܘܠܢ ܐܗܐ ܒܬ ܗܘܐ، ܐܝܐ ܝܠܗ ܗܘܝܐ ܩܐ ܕܝܝ، ܝܥܢܝ ܐܝܟ ܕܗܘ ܕܘܟܬܘܪ ܐܙܠܬ ܠܗ ܒܬ ܗܡܢ ܐܢܐ ܒܣ ܡܢ ܟܠ ܡܪܥܐ. ܠܐ ܝܠܗ ܐܝܟ ܕܗܘ ܕܗܘܝܐ ܢܬܘܟ ܡܪܥܝܐ ܬܢܐ ܐܢܐ specialist ܝܘܢ ܓܘ ܢܬܐ، ܒܝܕܥܝܐ ܕܐܟܝ. ܩܐ ܕܝܝ ܗܕܟܐ side ܒܫܩܠܐ ܝܠܗ ܐܚܟܝ ܐܣܘܪܐ ܒܝܠ ܡܬܘܬ̈ܐ، ܒܝܠ ܡܠܬ ܕܐܝܟܐ ܝܢܐ، ܓܘ ܡܘܕܝ ܐܬܪܐ ܝܢܐ، ܓܘ ܕܗܘ ܐܚܪܢܐ ܓܘ ܡܘܕܝ ܐܬܪܐ ܝܢܐ، ܝܗܒܠܬܐ ܫܩܠܬܐ ܡܢ ܐܢܫ̈ܐ ܥܬܝܩ̈ܐ، ܡܕܥܬܐ ܕܐܢ family، ܒܝܕ family ܐܚܪܬܐ. ܐܢܐ ܒܚܙܝܐ ܝܘܢ ܐܚܟܝ ܪܒܐ ܪܒܐ ܫܦܝܪܬܐ. ܐܝܢܐ ܡܢܕܪܫ ܠܐ ܡܨܢ ܬܢܢ ܟܡܐ ܥܒܕܘ ܝܬܘܢ ܕܘܙ ܝܢ ܟܡܐ ܝܠܗ ܨܦܝܝ ܝܢ ܟܡܐ ܝܠܗ ܚܪܒܐ، ܗܠ ܕܠܐ ܚܙܢܗ. ܐܕܝܐ ܐܢ ܐܡܪܝ ܩܐ ܕܝܘܟ ܦܠܢ ܕܪܡܝ ܕܐܟܝ ܝܗܘܐ، ܠܐ ܡܨܢ ܬܢܢ ܩܐ ܕܝܝ ܪܒܐ ܨܦܝܝ ܝܗܘܐ ܐܢ ܠܐ ܚܙܝܘ. ܐܝܬ ܒܚܝܠܐ ܕܐܠܗܐ ܒܚܙܢܗ ܘܐܢܐ ܡܚܒܪܢܘܟ ܩܘܪܒܐ ܥܕܢܐ ܒܬܢܢܘܟ ܡܘ ܝܢܐ ܚܝܠܝ. ܡܝܩܪܐ ܣܡܝ، ܐܚܢܢ ܐܝܬܠܢ ܦܣܣܐ، ܐܢܝ ܕܪܡܐ ܕܝܘܟܘܢ ܡܬܒܚ ܠܗܘܢ ܓܘ ܕܐܗܐ site ܗܓܝܢܐ ܐܬܘܪܝܐ، ܒܢܝ̈ ܐܘܡܬܢ ܚܙܝ ܠܗܘܢ؟ ܡܬܬ ܠܗܘܢ ܐܝܡܢ ܕܒܥܝܬ، ܠܐ ܝܠܗ ܠܙܡ ܦܣܣܐ. ܐܝܡܢ ܕܒܥܝܬ ܡܬܬ ܠܗܘܢ. ܗܘܝܬ ܪܒܐ ܒܣܝܡܐ، ܒܛܠܒܐ ܝܘܚ ܩܬܘܟ ܡܢܬܝܬܐ، ܫܘܫܛܐ، ܚܝ̈ܐ ܒܪ̈ܝܟܐ ܝܪ̈ܝܟܐ، ܥܡ ܟܠ ܚܙܡܢܘܟ، ܒܢܝ̈ ܒܝܬܘܟ، ܕܥܪܬ ܣܠܡܬ ܟܣ ܒܝܬܘܟ. ܒܣܝܡܐ ܪܒܐ، ܐܘܦ ܐܢܐ ܗܪ ܗܕܟ ܒܛܠܒܐ ܝܘܢ ܩܬܘܟ ܘܩܐ ܟܠ ܒܢܝ̈ ܡܠܬܢ. ܡܝܩܪܐ ܣܡܝ، ܡܘܕܝ ܙܡܪܬܐ ܓܘ ܕܐܗܐ ܚܘܬܡܐ ܡܬܚ ܠܐܝܩܪܐ ܕܝܘܟ، ܡܘܕܝ ܙܡܪܬܐ ܡܚܘܒܬ؟ ܒܠܐ، ܗܝ ܙܡܪܬܐ ܕܡܚܘܒܘܬܘܢ ܡܬܝܡܘܢ ܠܗ ܐܚܬܘܢ. ܐܢܐ ܩܐ ܕܝܝ ܙܡܪ̈ܝܬܝ ܝܢܐ ܐܝܟ ܒܢܬܝ. ܐܝܬ ܐܝܡܢ ܕܒܥܝܬ ܐܬ ܦܪܘܫ ܘܡܬܝ ܙܡܘܪ. ܒܣܝܡܐ ܥܙܝܙܐ، ܒܣܝܡܐ ܪܒܐ، ܗܘܝܬ ܪܒܐ ܒܣܝܡܐ. ܚܘܒܝ ܘܫܠܡܝ ܩܐ ܟܠ ܫܪܟܢܐ ܕܓܘ ܕܐܗܐ site ܕܝܘܟ ܘܟܠ ܓܫܩܢ̈ܐ ܙܐ. ܠܐ ܡܨܢ ܩܛܠܢ، ܠܐ ܡܨܢ ܫܒܩܢ، ܠܝܬܢ ܚܕ ܝܘܡܐ ܐܠܐ ܚܙܢܗ. ܠܐ ܡܨܢ ܩܛܠܢ، ܠܐ ܡܨܢ ܫܒܩܢ، ܠܝܬܢ ܚܕ ܝܘܡܐ ܐܠܐ ܚܙܢܗ. ܗܠ ܐܝܡܢ ܝܐ ܘܪܕܝ، ܒܬ ܙܝܕܝ ܕܪܕܝ ܝܐ ܣܡܝ، ܗܠ ܐܝܡܢ ܝܐ ܘܪܕܝ، ܒܬܚܪ ܓܡܦܠܐ، ܒܬ ܙܝܕܝ ܕܪܕܝ. I always wanted to do this. ܚܕܐ ܓܢܬܐ ܡܠܝܬܐ ܡܢ ܘܪ̈ܕܐ، ܘܪ̈ܕܐ ܣܡܘܩ̈ܐ ܘܪ̈ܕܐ ܙܪܕܐ، ܐܝܬ ܚܕ ܘܪܕܐ ܫܦܝܪܐ، ܕܘܠܗ ܒܕܠܐ ܘܒܝܪܐ. ܚܕܐ ܓܢܬܐ ܡܠܝܬܐ ܡܢ ܘܪ̈ܕܐ، ܘܪ̈ܕܐ ܣܡܘܩ̈ܐ ܘܙܪܕܐ، ܐܝܬ ܚܕ ܘܪܕܐ ܫܦܝܪܐ، ܕܘܠܗ ܒܕܠܐ ܘܒܝܪܐ. ܠܐ ܡܨܢ ܩܛܠܢܗ، ܠܐ ܡܨܢ ܫܒܩܢܗ، ܠܝܬܢ ܚܕ ܝܘܡܐ ܐܠܐ ܚܙܢܗ. ܠܐ ܡܨܢ ܩܛܠܢܗ، ܠܐ ܡܨܢ ܫܒܩܢܗ، ܠܝܬܢ ܚܕ ܝܘܡܐ ܐܠܐ ܚܙܢܗ. ܗܠ ܐܝܡܢ ܝܐ ܘܪܕܝ، ܒܬ ܙܝܕܝ ܕܪܕܝ، ܗܠ ܐܝܡܢ ܝܐ ܘܪܕܝ، ܒܬ ܙܝܕܝ ܕܪܕܝ. ܡܝܩܪܐ ܪܒܝ ܣܡܝ، ܗܡܘܢܐ ܝܘܚ ܡܘܒܣܡ ܠܘܟܘܢ ܒܕܐܗܐ ܙܡܪܬܐ ܕܓܢܘܟܘܢ ܙܡܝܪܘܬܘܢ ܓܘ ܫܘܬܦܘܬܐ ܕܐܬܘܪ̈ܝܐ ܕܠܢܕܢ، ܥܡ ܙܡܪܢ ܡܘܚܒܐ ܡܝܩܪܐ ܘܠܬܪ ܥܙܝܙ. ܡܝܩܪܐ ܣܡܝ، ܐܕܝܐ ܫܡܥܚ ܠܚܕܐ ܗܡܙܡܬܐ ܟܪܝܬܐ ܕܥܒܝܕܐ ܝܘܚ ܥܡ ܝܩܪܬܐ ܓܘܠܝܬ ܒܪܬ ܙܘܓܐ ܕܝܘܟܘܢ ܓܘ ܐܢܓܠܢܕ. ܫܠܡܐ ܥܠܘܟܘܢ ܡܝܩܪܬܐ ܓܘܠܝܬ. ܒܫܝܢܐ ܡܝܩܪܐ ܘܠܕܝܐ، ܒܫܝܢܐ، ܗܘܝܬ ܪܒܐ ܒܣܝܡܐ. ܐܢܬ ܗܘܝܬ ܒܣܝܡܬܐ ܩܐ ܟܠ ܕܐܢܝ ܫܘܠܢ̈ܐ ܕܥܒܝܕܐ ܠܟܝ ܩܕ ܐܚܢܢ ܡܨܝ ܠܢ ܡܢ ܒܬܪ ܪܒܐ ܫܢ̈ܐ ܝܪ̈ܝܟܐ ܥܡ ܡܝܩܪܐ ܣܡܝ ܝܥܩܘܒ ܓܘ ܐܬܪܐ ܕܕܘܒܝ ܗܡܙܡܚ ܗܘܐ. ܡܝܩܪܬܐ ܓܘܠܝܬ، ܐܢܬ ܬܢܝ ܡܢܝ ܝܠܗ ܓܘܠܝܬ، ܒܪܬ ܡܢܝ ܝܠܗ، ܐܝܟܐ ܒܪܝܬܐ، ܕܡܢ ܝܡܐ، ܒܒܟܝ، ܣܒܟܝ؟ ܐܝ، ܐܢܐ ܓܘܠܝܬ ܝܘܢ ܒܪܬ ܒܢܝܡܝܢ ܪܘܦܐܝܠ ܚܢ. ܒܪܝܬܐ ܝܘܢ ܓܘ ܟܪܟܘܟ، ܘܐܝܬ ܠܝ ܬܠܬܐ ܐܚܘܢܘ̈ܬܐ ܘܚܕܐ ܚܬܐ. ܥܡܢܘܐܝܠ ܪܘܦܐܝܠ ܚܢ، ܪܘܡܝܘ، ܪܝܡܘܢ، ܘܐܝܠܝܢ ܚܬܝ ܙܥܘܪܬܐ ܝܠܗ. ܘܚܪܬܐ ܐܬܐ ܠܝ ܠܒܓܕܕ. ܐܚܪܢܐ ܬܡܐ ܬܦܩ ܠܝ ܒܣܡܝ، ܒܥܐ ܠܢ ܐܘܝܕܠܐ، ܘܓܘܝܪܢ ܫܢܬܐ ܕ75، ܘܩܡ ܗܘܝ ܠܢ ܚܕܐ ܒܪܬܐ ܐܝܒܐ ܘܐܚܪܬܐ ܠܝܕܝܐ، ܒܪܬܝ ܙܥܘܪܬܐ ܓܘܝܪܬܐ ܝܠܗ، ܘܐܕܝܐ ܒܚܝܐ ܝܘܚ ܓܘ ܠܢܕܢ، ܘܚܕܝܐ، ܘܗܘܝܬ ܒܣܝܡܐ. ܐܝܡܢ ܕܣܡܝ ܚܕܟܡܐ ܕܐܟܚ ܕܪܡܐ ܒܟܬܒܐ ܝܠܗ، ܠܐ ܫܟ ܒܬ ܝܗܒܐ ܝܠܗ ܡܢ ܐܢܫ̈ܐ ܐܚܪ̈ܢܐ ܗܡܙܘܡܐ ܝܠܗ. ܐܢܬ ܡܐܟ ܒܪܬ ܙܘܓܐ ܕܐܗܐ ܡܝܩܪܐ، ܡܘܕܝ ܥܒܕܐ ܝܘܬ؟ ܕܪܩܘܒܠܘܬܐ ܟܐ ܡܚܙܝܬ، ܟܐ ܚܩܪܬ، ܕܪܡܐ ܟܐ ܚܙܝܬ، ܟܐ ܬܢܝܬ ܨܦܝܝ ܝܢܐ، ܚܪܒܐ ܝܢܐ، ܟܣܠܟܝ ܟܐ ܗܡܙܡܬ ܚܕ ܡܢܕܝܢ̈ܐ ܝܢ ܠܐ؟ ܗܐ، ܐܢܐ ܗܡܫܐ ܗܘܝܪܬܐ ܝܘܢ، ܘܝܥܢܝ ܗܝܟ ܠܐ ܝܘܢ ܟܠܝܬܐ ܕܪܩܘܒܠ، ܘܗܡܫܐ ܟܐ ܒܩܪ ܡܢܝ ܡܘ ܒܚܫܒܐ ܝܘܬ ܒܕܐܗܐ. ܝܥܢܝ ܗܘܝܬܐ ܝܠܗ ܚܕ ܝܘܡܐ ܬܢܝܬ ܩܬܘ ܣܡܝ ܐܗܐ ܕܘܟܬܐ ܠܐ ܝܠܗ ܨܦܝܝ، ܫܘܦ ܠܗ ܚܕ ܡܢܕܝ ܐܚܪܢܐ ܡܬܝ ܫܘܦܗ؟ ܗܐ، ܐܝܢܐ ܐܘܢ ܐܚܪܢܐ ܟܐ ܫܩܠ ܠܗ ܚܕ ܦܨܠܐ ܐܚܪܢܐ، ܠܐ ܡܫܡܥ ܠܝ. ܐܢܐ ܟܐ ܚܫܒܢ ܠܐ ܥܝܒܐ ܝܠܗ ܣܡܝ، ܠܐ ܬܢܝ ܗܕܟܐ، ܝܢ ܥܠܡܐ ܕܝܢ ܠܐ ܩܒܠ ܠܗܘܢ ܐܢܝ ܡܢܕܝܢ̈ܐ. ܐܝܢܐ ܐܝܬ ܡܓܕ ܐܘܢ ܥܒܝܕܐ ܝܠܗ ܐܝܟ ܕܗܘ ܒܥܐ، ܘܕܘܙ ܦܠܝܛܐ ܝܠܗ ܩܐ ܟܠ ܡܘܚܒ̈ܐ ܝܢܐ. ܦܐ ܐܘܢ ܒܝܕܥܝܐ ܝܠܗ ܡܘ ܝܠܗ ܒܟܬܒܐ، ܒܘܫ ܟܘܡܝܕܝܢ ܝܠܗ، ܦܪܡܘܝܐ ܝܠܗ ܩܨܬ ܝܥܢܝ ܡܢܝ. ܐܝܢܐ ܚܕ ܚܕ ܓܗܐ ܗܘܝܬܐ ܝܠܗ ܐܡܝܪܐ ܝܠܗ okay، ܐܝܐ ܒܫܝܦܢܐ. ܘܐܝܢܐ ܡܠ ܗܘܝܪܬܘܢ، ܪܒܐ ܗܘܝܪܬܘܢ. ܐܝܕܢ ܒܪܬܝ ܩܕܡܝܬܐ ܗܘܐ ܠܗ ܒܢܘܫܝ ܓܘ ܒܝܬܐ، ܒܙܕܥܝܐ ܝܘܢ ܗܘܐ ܓܘ ܠܢܕܢ ܒܢܘܫܝ ܗܕܟܐ، ܐܝܢܐ ܗܝܟ ܠܐ ܝܘܢ ܡܘܕܥܝܬܐ، ܗܡܫܐ ܟܐ ܐܙܠ ܗܘܐ ܠܐܝܠܝܢܓ، ܐܝܠܝܢܓ ܪܚܩܐ ܝܠܗ، ܫܒܬܐ ܐܝܬ ܗܘܝܬܐ ܝܠܗ ܬܠܬܐ ܓܗ̈ܐ ܟܐ ܐܙܠ ܗܘܐ، ܘܐܢܐ ܗܡܫܐ ܗܘܝܬܢ ܚܨܐ ܩܐ ܕܝܗ، ܘܒܚܝܠܐ ܕܐܠܗܐ ܐܚܪܢܐ ܐܕܝܐ ܒܠܝܓܐ ܝܠܗ ܪܒܐ، ܠܐ ܝܠܗ ܡܝܨܐ ܕܪܡܐ ܥܒܕ، ܐܝܢܐ ܐܝܕܢ ܗܘܐ retire ܒܚܝܠܐ ܕܐܠܗܐ ܕܐܪ ܥܒܕ ܠܘܟܘܢ ܕܪܡܐ ܒܘܫ ܣܘܕܢܐ ܡܢ ܩܕܡܬܐ. ܒܚܝܠܐ ܕܐܠܗܐ، ܐܠܗܐ ܝܗܒܠ ܨܚܘܬܐ ܣܠܡܬܘܬܐ ܩܬܘ، ܩܬܟܝ، ܩܐ ܒܢܬܘܟܘܢ، ܩܐ ܟܠ ܒܢܝ̈ ܐܘܡܬܢ. ܗܘܝܬܘܢ ܒܣܝܡ̈ܐ ܗܡܫܐ ܟܠܘܟܘܢ. ܨܚ ܣܠܡܬ ܗܘܝܬܘܢ، ܫܡܥܚ ܗܡܙܡܢ̈ܐ ܨܦܝܝ. ܡܝܩܪܬܐ ܓܘܠܝܬ، ܒܢܬܘܟܘܢ ܛܘܘܠܐ ܝܢܐ ܓܘ ܕܐܢܝ ܕܪܡܐ ܕܗܠ ܐܕܝܐ ܣܡܝ ܩܕ ܗܘܝ ܟܬܝܒܐ ܝܢ ܛܘܘܠܐ؟ ܗܡܢ ܒܪܬܝ ܓܘܪܬܐ ܝܗܘܐ nurse ܓܘ ܚܕ ܡܢ ܕܪܡܐ ܝܗܘܐ، ܘܐܚܪܬܐ ܕܗܘܝܬ ܠܗ ܓܘ ܚܕ ܕܪܡܐ ܗܕܟܐ، ܠܐ ܝܠܗ ܛܘܘܠܬܐ، ܐܚܟܝ ܡܢ ܝܠ ܙܥܘܪ̈ܐ ܗܘܝܢܐ ܓܘ ܩܨܬ، ܗܘܝܬ ܠܗ ܡܢܝܗܝ ܝܥܢܝ ܚܕ ܩܘܠܝ. ܠܐ، ܠܐ ܝܢܐ، ܠܝܬ ܠܗܘܢ، ܚܠܬ ܕܣܡܝ ܐܝܬ ܠܗ، ܠܝܬ ܠܗܘܢ ܐܢܝ. ܗܘܝܬ ܪܒܐ ܒܣܝܡܬܐ، ܐܠܗܐ ܝܗܒܠ ܠܘܟܘܢ ܚܝ̈ܐ ܝܪ̈ܝܟܐ ܩܐ ܓܢܟܝ ܘܒܢܬܟܝ، ܟܠ ܐܢܫ̈ܐ ܕܐܝܬ ܠܟܝ. ܗܡܘܢܐ ܝܘܚ ܚܕ ܝܘܡܐ ܡܢ ܐܚܘܢܘ̈ܬܟܝ ܐܢ ܗܘܐ ܠܗ، ܒܘܬ ܡܢܚܐ ܕܣܒܘܢܟܝ ܪܦܐܝܠ ܚܢ ܩܕ ܚܕ ܫܡܐ ܝܠܗ ܪܒܐ ܡܫܡܗܐ، ܗܡܙܡܚ ܘܐܢܝ ܗܩܝ ܒܘܬ ܣܒܘܢܘܟܘܢ. ܗܘܝܬܘܢ ܪܒܐ ܒܣܝܡܐ ܡܝܩܪܬܐ ܓܘܠܝܬ. ܗܘܝܬܘܢ ܐܚܬܘܢ ܒܣܝܡ̈ܐ، ܗܡܫܐ ܐܠܗܐ ܡܢܬܐ ܡܢܘܟܘܢ، ܦܘܫܘܢ ܒܫܝܢܐ، ܒܣܝܡܐ ܪܒܐ.